ᱛᱮᱦᱮᱧ ᱡᱟᱱᱩᱣᱟᱨᱤ 20, ᱡᱚᱛᱚ ᱜᱮᱯᱮ ᱵᱟᱰᱟᱭᱟ, ᱡᱟᱣ ᱥᱮᱨᱢᱟ ᱜᱮ ᱡᱟᱱᱩᱣᱟᱨᱤ 20 ᱛᱟᱹᱨᱤᱠᱷ ᱦᱤᱞᱳᱜ ᱵᱷᱤᱢᱠᱩᱸᱰ ᱥᱩᱨᱛᱤ ᱛᱩᱯᱩᱱᱟᱹᱭ ᱜᱷᱟᱴ ᱨᱮ ᱡᱟᱝ ᱵᱟᱦᱟ ᱠᱚ ᱵᱚᱦᱮᱞᱟ, ᱡᱟᱦᱟᱸ ᱫᱚ ᱥᱟᱱᱛᱟᱲ ᱥᱚᱢᱯᱨᱚᱫᱟᱭ ᱨᱤᱱ ᱡᱟᱦᱟᱸ ᱛᱤᱱᱟᱹᱜ ᱥᱮᱨᱢᱟ ᱨᱮᱠᱚ ᱜᱚᱡ ᱜᱩᱨ ᱟᱠᱟᱱᱟ, ᱩᱱᱠᱩ ᱢᱤᱫ ᱫᱤᱱ ᱛᱮ ᱱᱚᱣᱟ ᱥᱩᱛᱤ ᱛᱩᱯᱩᱱᱟᱹᱭ ᱜᱷᱟᱴ ᱨᱮ ᱡᱟᱝ ᱵᱟᱦᱟ ᱠᱚ ᱵᱚᱦᱮᱞᱟ᱾ ᱛᱮᱦᱮᱧ ᱱᱚᱣᱟ ᱴᱷᱟᱶ ᱨᱮ ᱳᱰᱤᱥᱟ ᱨᱮᱭᱟᱜ ᱵᱤᱵᱷᱤᱱᱱᱚ ᱡᱤᱞᱟ ᱠᱷᱚᱱ, ᱚᱱᱟ ᱥᱟᱶ ᱥᱟᱶᱛᱮ ᱟᱵᱚ ᱯᱩᱲᱥᱟᱹ ᱨᱟᱡᱽ, ᱡᱟᱦᱟᱸ ᱫᱚ ᱡᱷᱟᱲᱠᱷᱚᱸᱰ ᱟᱨ ᱵᱟᱝᱜᱟᱞ ᱠᱚᱨᱮ ᱠᱷᱚᱱ ᱦᱚᱸ ᱟᱭᱢᱟ ᱜᱟᱱ ᱚᱥᱛᱷᱤ ᱟᱹᱜᱩ ᱠᱟᱛᱮ ᱱᱚᱣᱟ ᱥᱩᱛᱤ ᱛᱩᱯᱩᱱᱟᱹᱭ ᱜᱷᱟᱴ ᱨᱮ ᱛᱮᱦᱮᱧ ᱠᱚ ᱵᱚᱦᱮᱞᱮᱜᱼᱟ᱾ ᱟᱹᱫᱤᱵᱟᱹᱥᱤ ᱥᱟᱱᱛᱟᱲ ᱦᱚᱲᱟᱜ ᱯᱟᱹᱛᱭᱟᱹᱣ ᱢᱮᱱᱟᱜᱼᱟ, ᱱᱚᱣᱟ ᱥᱩᱛᱤ ᱛᱩᱯᱩᱱᱟᱹᱭ ᱜᱷᱟᱴ ᱵᱟᱝᱢᱟ ᱵᱳᱭᱛᱚᱨᱚᱬᱤ ᱨᱮ ᱟᱠᱚᱣᱟᱜ ᱡᱟᱦᱟᱸ ᱠᱚ ᱜᱚᱡ ᱜᱩᱨ ᱟᱠᱟᱱᱟ, ᱩᱱᱠᱩᱣᱟᱜ ᱚᱥᱛᱷᱤ ᱱᱚᱰᱮ ᱵᱚᱦᱮᱞ ᱞᱮᱠᱷᱟᱱ ᱩᱱᱠᱩ ᱱᱟᱯᱟᱭ ᱨᱮ ᱥᱚᱨᱚᱜᱽᱯᱩᱨᱤ ᱨᱮ, ᱡᱟᱦᱟᱱᱟᱯᱩᱨᱤ ᱨᱮ ᱱᱟᱯᱟᱭ ᱨᱮᱠᱚ ᱛᱟᱦᱮᱱᱟ, ᱚᱱᱟ ᱯᱚᱨᱚᱢᱯᱚᱨᱟ ᱢᱮᱱᱟᱜᱼᱟ᱾ ᱛᱮᱦᱮᱧ ᱟᱭᱢᱟ ᱴᱚᱴᱷᱟ ᱠᱷᱚᱱ ᱦᱮᱡ ᱠᱟᱛᱮ ᱱᱚᱣᱟ ᱵᱳᱭᱛᱚᱨᱚᱬᱤ ᱜᱟᱰᱟ ᱨᱮ ᱡᱟᱝ ᱵᱟᱦᱟ ᱠᱚ ᱵᱚᱦᱮᱞ ᱥᱟᱶ ᱥᱟᱶᱛᱮ ᱱᱚᱣᱟ ᱪᱮᱛᱟᱱ ᱨᱮ ᱢᱮᱱᱟᱜ ᱢᱟᱨᱟᱝ ᱵᱩᱨᱩ ᱫᱟᱸᱫᱷᱮᱨ ᱴᱷᱮᱱ ᱩᱱᱠᱩ ᱠᱚ ᱜᱚᱰᱚᱜ ᱡᱚᱦᱟᱨᱚᱜ ᱠᱟᱱᱟ ᱠᱚ᱾ ᱚᱸᱰᱮ ᱢᱟᱨᱟᱝ ᱵᱩᱨᱩ ᱠᱚ ᱱᱮᱦᱚᱨᱟᱭ ᱠᱟᱱᱟ, ᱡᱟᱦᱟᱸᱭ ᱜᱚᱡ ᱟᱠᱟᱱ ᱜᱩᱨ ᱟᱠᱟᱱ ᱩᱱᱤ ᱱᱤᱛᱚᱜ ᱥᱚᱨᱚᱜᱽᱯᱩᱨᱤ ᱨᱮ ᱱᱟᱯᱟᱭ ᱛᱮ ᱛᱟᱦᱮᱱ ᱞᱟᱹᱜᱤᱫ ᱟᱡ ᱠᱚ ᱱᱮᱦᱚᱨ ᱡᱚᱦᱟᱨ, ᱟᱡ ᱴᱷᱮᱱ ᱠᱚ ᱱᱮᱦᱚᱨ ᱡᱚᱦᱟᱨᱚᱜ ᱠᱟᱱᱟ᱾ ᱪᱚᱞᱚ ᱛᱚᱵᱮ ᱱᱚᱰᱮ ᱜᱚᱢᱠᱮ ᱛᱟᱹᱠᱤᱱ ᱢᱮᱱᱟᱜ ᱠᱤᱱᱟ, ᱱᱚᱣᱟ ᱤᱫᱤ ᱠᱟᱛᱮ ᱡᱟᱹᱥᱛᱤ ᱵᱚ ᱵᱟᱰᱟᱭᱟ ᱪᱮᱫ ᱱᱚᱣᱟ ᱨᱮᱭᱟᱜ ᱛᱩᱞᱟᱹ ᱢᱟᱢᱞᱟ ᱢᱮᱱᱟᱜᱼᱟ, ᱱᱚᱣᱟ ᱤᱫᱤ ᱠᱟᱛᱮ ᱟᱹᱠᱤᱱ ᱥᱟᱞᱟᱜ ᱵᱚ ᱨᱚᱯᱚᱲᱟ᱾ ᱜᱚᱢᱠᱮ, ᱩᱯᱨᱩᱢ ᱛᱟᱹᱵᱤᱱ ᱞᱟᱹᱭ ᱵᱤᱱ᱾ ᱟᱹᱞᱤᱧᱟᱜ ᱧᱩᱛᱩᱢ ᱫᱚ ᱦᱩᱭᱩᱜ ᱠᱟᱱᱟ ᱨᱚᱢᱮᱥ ᱪᱚᱱᱫᱨᱚ ᱢᱩᱨᱢᱩ᱾ ᱫᱤᱥᱚᱢ ᱫᱚ ᱦᱩᱭᱩᱜ ᱠᱟᱱᱟ ᱱᱤᱞᱜᱤᱨᱤ, ᱵᱟᱞᱮᱥᱚᱨ᱾ ᱪᱮᱫ ᱵᱤᱱ ᱞᱟᱹᱭᱟ ᱱᱚᱣᱟ ᱜᱷᱟᱴ ᱤᱫᱤ ᱠᱟᱛᱮ? ᱡᱟᱣ ᱥᱮᱨᱢᱟ ᱟᱯᱮ ᱢᱟᱯᱮ ᱦᱤᱡᱩᱜ ᱠᱟᱱᱟ ᱩᱱᱟᱹᱜ ᱥᱟᱺᱜᱤᱧ ᱠᱷᱚᱱ, ᱟᱯᱮ ᱴᱚᱴᱷᱟ ᱨᱮᱦᱚᱸ ᱛᱩᱯᱩᱱᱟᱹᱭ ᱜᱷᱟᱴ ᱢᱮᱱᱟᱜᱼᱟ, ᱥᱟᱠᱨᱟᱛ ᱵᱟᱥᱠᱮ ᱛᱚᱨᱟ ᱠᱷᱚᱱ ᱚᱱᱛᱮ ᱨᱮᱦᱚᱸ ᱠᱚ ᱵᱚᱦᱮᱞᱮᱜᱼᱟ ᱡᱟᱝ ᱵᱟᱦᱟ᱾ ᱟᱯᱮ ᱪᱮᱫ ᱱᱚᱰᱮ ᱯᱮ ᱠᱩᱥᱤᱭᱟᱠᱟᱫᱼᱟ? ᱟᱨ ᱡᱟᱣ ᱥᱮᱨᱢᱟ ᱱᱤᱞᱜᱤᱨᱤ ᱯᱟᱥᱴᱟ ᱠᱷᱚᱱ ᱜᱮ ᱡᱟᱹᱥᱛᱤ ᱚᱥᱛᱤ ᱱᱚᱰᱮ ᱧᱮᱞ ᱧᱟᱢᱚᱜᱼᱟ ᱦᱤᱡᱩᱜ᱾ ᱚᱱᱟ ᱨᱮᱭᱟᱜ ᱞᱟᱹᱱᱟᱹᱭ ᱫᱚ ᱱᱚᱝᱠᱟ ᱞᱤᱧ ᱞᱟᱹᱭᱟ, ᱵᱩᱡᱷᱟᱹᱣ᱾ ᱦᱟᱯᱲᱟᱢ ᱠᱚᱣᱟᱜ ᱢᱤᱫᱴᱟᱝ ᱯᱟᱹᱛᱭᱟᱹᱣ ᱢᱮᱱᱟᱜᱼᱟ, ᱵᱟᱵᱟ ᱠᱚ, ᱟᱭᱳ ᱠᱚ, ᱥᱮ ᱜᱚᱲᱚᱢ ᱦᱟᱲᱟᱢ ᱠᱚ, ᱥᱮᱫᱟᱭ ᱠᱷᱚᱱ ᱚᱠᱟ ᱜᱷᱟᱴ ᱨᱮ ᱡᱟᱝ ᱵᱟᱦᱟ ᱠᱚ ᱵᱚᱦᱮᱞ ᱞᱮᱜᱼᱟ, ᱚᱸᱰᱮ ᱜᱮᱵᱚ ᱵᱚᱦᱮᱞᱟ ᱢᱮᱱᱛᱮ᱾ ᱟᱞᱮᱨᱤᱱ ᱦᱟᱯᱲᱟᱢ ᱠᱚ ᱱᱚᱣᱟ ᱜᱟᱰᱟ ᱨᱮᱜᱮ, ᱛᱟᱨᱯᱚᱨᱮ ᱟᱞᱮᱨᱤᱱ ᱦᱟᱯᱲᱟᱢ ᱜᱮ, ᱟᱞᱮ ᱨᱤᱱ ᱦᱟᱯᱲᱟᱢ ᱜᱮ ᱱᱚᱣᱟ ᱜᱷᱟᱴ ᱫᱚᱭ ᱥᱟᱹᱠᱷᱤ ᱥᱚᱵᱷᱟ ᱞᱮᱜᱼᱟ᱾ ᱩᱱ ᱠᱷᱚᱱ ᱱᱚᱣᱟ ᱜᱷᱟᱴ ᱨᱮᱜᱮ ᱟᱞᱮ ᱚᱱᱛᱮᱱᱟᱜ, ᱢᱟᱱᱮ, ᱥᱟᱱᱟᱢ ᱱᱤᱞᱜᱤᱨᱤ ᱵᱟᱞᱮᱥᱚᱨ ᱡᱮᱞᱟ ᱨᱮᱭᱟᱜ ᱫᱚ ᱚᱥᱛᱷᱤ ᱱᱚᱰᱮ ᱡᱚᱵᱮᱜ ᱠᱟᱱᱟ᱾ ᱟᱨ ᱪᱮᱫ ᱠᱚ ᱱᱚᱰᱮ ᱦᱤᱡᱩᱜ ᱠᱟᱱᱟ ᱯᱮ, ᱡᱟᱣ ᱥᱮᱨᱢᱟ ᱯᱮ ᱧᱮᱞᱮᱜᱼᱟ, ᱪᱮᱫ ᱠᱚ ᱥᱚᱨᱠᱟᱨ ᱯᱟᱥᱴᱟ ᱠᱷᱚᱱ ᱱᱟᱥᱮᱱᱟᱜ ᱰᱮᱵᱷᱞᱚᱯ ᱪᱮᱫ ᱠᱚ ᱫᱚᱨᱠᱟᱨ ᱠᱟᱱᱟ, ᱪᱮᱫ ᱠᱚ ᱠᱚᱢ ᱢᱮᱱᱟᱜᱼᱟ, ᱪᱮᱫ ᱠᱚᱯᱮ ᱧᱮᱞ ᱧᱟᱢᱮᱜᱼᱟ ᱵᱤᱱ, ᱚᱱᱟ ᱞᱟᱹᱭ ᱥᱚᱫᱚᱨ ᱵᱤᱱ᱾ ᱪᱮᱫ ᱠᱚ ᱜᱚᱵᱷᱢᱮᱱᱴ ᱯᱟᱥᱴᱟ ᱠᱷᱚᱱ ᱠᱚ ᱱᱟᱥᱮᱱᱟᱜ ᱠᱚ ᱮᱢᱟ ᱜᱚᱲᱚ ᱥᱚᱦᱚᱫ ᱟᱠᱚ ᱠᱷᱟᱱ ᱱᱚᱰᱮ ᱟᱨᱦᱚᱸ ᱱᱟᱯᱟᱭᱚᱜ ᱦᱩᱭᱩᱜᱼᱟ, ᱱᱟᱯᱟᱭ ᱛᱮ ᱦᱚᱲ ᱚᱥᱛᱷᱤ ᱡᱚᱵᱮ ᱠᱟᱛᱮ ᱚᱲᱟᱜ ᱛᱮᱠᱚ ᱨᱩᱣᱟᱹᱲ ᱫᱟᱲᱮᱭᱟᱜᱼᱟ᱾ ᱚᱱᱟ ᱮᱴᱠᱮᱴᱚᱬᱮ ᱢᱟ ᱟᱹᱰᱤ ᱜᱚᱴᱟᱝ ᱢᱮᱱᱟᱜᱼᱟ, ᱥᱚᱢᱚᱥᱥᱟ ᱦᱚᱸ ᱵᱷᱚᱨᱟ ᱢᱮᱱᱟᱜᱼᱟ᱾ ᱚᱱᱟ ᱠᱚ ᱵᱷᱤᱛᱤᱨ ᱨᱮ ᱢᱤᱫ ᱵᱟᱨ ᱞᱤᱧ ᱞᱟᱹᱭ ᱥᱚᱫᱚᱨᱮᱜᱼᱟ᱾ ᱢᱤᱫᱴᱟᱝ ᱦᱩᱭᱩᱜ ᱠᱟᱱᱟ, ᱱᱚᱰᱮ ᱱᱚᱣᱟ ᱫᱟᱸᱫᱮᱨ ᱦᱚᱨᱦᱚ ᱞᱟᱹᱜᱤᱫ ᱛᱮᱦᱚᱸ ᱢᱤᱫᱴᱟᱝ ᱠᱚᱢᱤᱭᱩᱱᱤᱴᱤ ᱥᱮᱱᱴᱟᱨ ᱫᱚᱨᱠᱟᱨᱚᱜ ᱠᱟᱱᱟ᱾ ᱧᱩ ᱫᱟᱜ ᱞᱟᱹᱜᱤᱫ ᱛᱮ ᱫᱟᱜ ᱨᱮᱭᱟᱜ ᱥᱩᱵᱤᱫᱷᱟ ᱪᱮᱫ ᱦᱚᱸ ᱵᱟᱹᱪᱩᱜ ᱟᱹᱱᱤᱡ᱾ ᱩᱱᱤ ᱱᱚᱰᱮ ᱜᱷᱟᱴ ᱨᱮ ᱡᱟᱦᱟᱸ ᱯᱚᱨᱮ ᱨᱮ ᱵᱟᱹᱭ ᱵᱟᱹᱭ ᱛᱮ ᱟᱹᱛᱩ ᱰᱷᱚᱰᱟ ᱤᱫᱤᱭᱮᱜᱼᱟ, ᱚᱱᱟ ᱠᱚ ᱠᱟᱹᱴᱤᱡ ᱪᱩᱞᱩᱝ ᱨᱟᱠᱷᱟ ᱞᱟᱹᱜᱤᱫ ᱛᱮ ᱦᱩᱱᱟᱹᱝ ᱡᱩᱫᱤ ᱠᱤᱪᱷᱩ ᱯᱤᱸᱰᱤ ᱠᱚ ᱯᱮᱸᱰᱮ ᱠᱚ ᱵᱮᱱᱟᱣ ᱞᱮᱱᱠᱷᱟᱱ ᱫᱚ ᱥᱚᱨᱠᱟᱨ ᱛᱚᱨᱚᱯ ᱛᱮ ᱦᱚᱲ ᱟᱹᱰᱤ ᱱᱟᱯᱟᱭ ᱛᱮ ᱦᱩᱱᱟᱹᱝ ᱚᱱᱟ ᱤᱭᱟᱹ ᱠᱚᱨᱮ ᱡᱟᱝ ᱵᱟᱦᱟ ᱯᱮᱸᱰᱮ ᱵᱮᱱᱟᱣ ᱠᱟᱛᱮ ᱡᱟᱝ ᱵᱟᱦᱟ ᱠᱚ ᱵᱚᱦᱮᱞ ᱫᱟᱲᱮᱭᱟᱜᱼᱟ᱾ ବସନ୍ତୀ ମୁର୍ମୁ, ଆମେ ରାଇକାବସାରୁ ଆସିଛୁ। ବାପାଙ୍କର ଅସ୍ଥି ବିସର୍ଜନ ପାଇଁ ଆମେ ଆସିଛୁ। କେତେ ଲୋକ ଆସୁଛନ୍ତି? ବହୁତ ଲୋକ ଆସୁ, ବହୁତ ଲୋକ ଆସୁ ଆମେ। ପରିବାର ସହ? ଆମ ବାପାଙ୍କର ନାଁ ହେଉଛି ଅନନ୍ତ ହେମ୍ବ୍ରମ। ଇଏ ଗୋଟେ ଐତିହାସିକ ପୀଠ, ଯେଉଁଥିରେ ଆମ ସାନ୍ତାଳ ସମ୍ପ୍ରଦାୟର ଇଏ ବିଶେଷ ଗୁରୁତ୍ୱ ରଖେ। ଇଏ ଯେଉଁ ଅସ୍ଥି, ଏ ଅସ୍ଥିକୁ ଗଙ୍ଗା ଗୟା ବୋଲି କୁହନ୍ତି, କାହିଁକିନା ପାଣିରେ ବିସର୍ଜନ କଲେ ସେ ପୁନର୍ଜନ୍ମ ଲାଭ କରେ। ତେଣୁ ସେ ଅସ୍ଥିକୁ ଆଣିକି ଏଠି ଯେଉଁ ଗ୍ୟାଦରିଂ ହେଉଛି, ୟାର ଏଠିକାର ଆମ ସତୀ ଘାଟର ଯେଉଁ ସଂଗଠକ ଭାଇମାନେ ଅଛନ୍ତି, ସେମାନେ ୟାକୁ ଉନ୍ନତିକରଣ କରିଛନ୍ତି। କାରଣ ଆଗରୁ ଯେ ଯାହାର ଯେଉଁ ଦିନରେ ହେଲେ ସେମାନେ ଆସୁଥିଲେ, ଗୋଟେ ମାସ ପର୍ଯ୍ୟନ୍ତ, ମାସ ମାସ ଧରିକି ସେମାନେ ଆସୁଥିଲେ। କିନ୍ତୁ 20 ତାରିଖକୁ ସେମାନେ ଧାର୍ଯ୍ୟ କରିଛନ୍ତି, ଯେଉଁଥିରେ ଗୋଟେ ଦିନରେ ହଜାର ହଜାର ଶ୍ରଦ୍ଧାଳୁ ଭକ୍ତ ଅସ୍ଥି ବିସର୍ଜନ କରିବା ପାଇଁ ଆସୁଛନ୍ତି, ଯାହାର ଏଥିରେ ସମ୍ପୃକ୍ତତା ଅଛି ପ୍ରଶାସନ ବିଭାଗ, ଶାନ୍ତି ଶୃଙ୍ଖଳା ବିଭାଗ, ପୁଲିସ ବିଭାଗ, ପ୍ରଶାସନ ଏତେ ଦୃଷ୍ଟି ଦେଉଛନ୍ତି। ଆଉ ନିଜେ ବି ଆମର ଯେଉଁ ସାନ୍ତାଳ ସମ୍ପ୍ରଦାୟର ଭାଇମାନେ ଏଇ ପାଖାପାଖି ଯେତିକିଟା ଗାଁ ଅଛି, ସବୁ ଗାଁର ଭାଇମାନେ ତାଙ୍କର ଭଲେଣ୍ଟିଆରି ୟାର ଶାନ୍ତି ଶୃଙ୍ଖଳା ରକ୍ଷା କରୁଛନ୍ତି। ଏଠି କେବେ ବି ଏତିକି ବର୍ଷ ଧରିକି ମୁଁ ନିଜେ ଦେଖିବାରେ ପାଖାପାଖି 30 ବର୍ଷ ପାଖା ଉପରେ ହେବ, ଏଠି କୌଣସି ପ୍ରକାର ଅଶାନ୍ତି କେବେ ସୃଷ୍ଟି ହେଇନାହିଁ। ଆଶା ନିଶ୍ଚିତ କରିବି ୟାର ଗୋଟେ ବିକାଶ ଆମେ ଦେଖୁଥିଲୁ ବର୍ତ୍ତମାନ ଯେ ଏଠିର ବିକାଶ ହେବା ଦରକାର। ବିକାଶ କେମିତି ହେବ ନା ଗୋଟେ ସଂସ୍କୃତିକୁ ବଞ୍ଚେଇବାକୁ ହେଲେ ତାର ଯେଉଁ ଅନୁଷ୍ଠାନଟା ଚିରସ୍ଥାୟୀ ହେବା ଦରକାର। ଚିରସ୍ଥାୟୀ ହେଲେ ବର୍ତ୍ତମାନ ଯେଉଁଟା ପେଣ୍ଡେଲ ଆବଶ୍ୟକତା ଅଛି, ଯେଉଁମାନେ ବାହାରୁ ଏଠି ବାଲେଶ୍ୱରରୁ ଆସୁଛନ୍ତି, ଏଠି କେଉଁଝରରୁ ଆସୁଛନ୍ତି, ଏଠି ୱେଷ୍ଟ ବେଙ୍ଗଲରୁ ଆସୁଛନ୍ତି, ଏଠି ବିହାରରୁ ଆସୁଛନ୍ତି, ଏ ବିଭିନ୍ନ ପ୍ରାନ୍ତରୁ ସେମାନେ ଆସୁଛନ୍ତି। ଏମାନେ କମ୍ ସେ କମ୍ ଗୋଟେ ଦିନ ଆଗରୁ ଆସିବେ, ତ ତାଙ୍କ ପାଇଁ ଗୋଟେ ହଲ୍ ବି ଆବଶ୍ୟକତା ଅଛି। ଏଠି ପ୍ରଶାସନ ସ୍ତରରେ ଆଉ ଟିକେ ୟାର ଡେଭଲପମେଣ୍ଟର ବିକାଶ ହେଇପାରିନି ଯେତେ ଦୂର ହେବା କଥା। ଏବେ ସରକାରରେ କ'ଣ ବ୍ୟବସ୍ଥା ରହିବ ଆଗାମୀ ଦିନ ପାଇଁ? ଦେଖନ୍ତୁ, ଇଏ 20 ବର୍ଷ ତଳର କଥା। 2004 ମସିହାରେ, ମୁଁ ତା କ୍ରେଡ଼ିଟ୍ ନେବା ପାଇଁ ଚାହୁଁନାହିଁ। ଆଜିକାର ପ୍ରେସିଡେଣ୍ଟ ଯିଏ ଆମର ଅଛନ୍ତି, ମହାମହିମ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ, ସେତେବେଳେ ଆସିକି ଏଇ ମନ୍ଦିରକୁ ପ୍ରତିଷ୍ଠା କରୁଥିଲେ। ସେତେବେଳେ ମୁଁ ଏମଏଲଏ ଥିଲି, ସେ ମନ୍ତ୍ରୀ ଥିଲେ। ତ ସେଇ ଦିନ ପାଖରୁ ଆଜି ପର୍ଯ୍ୟନ୍ତ ସେଭଳି ଅବହେଳିତ ଅବସ୍ଥାରେ ଗୋଟେ ସମ୍ପ୍ରଦାୟ ପଡ଼ିଛି, ଯାହା ପାଇଁ ସରକାର କାନ୍ଦୁଛି। କିନ୍ତୁ ଯେଉଁ ନେତୃବୃନ୍ଦ ଏଇଠି ଥିଲେ, ଯେଉଁମାନେ ନେତୃତ୍ୱ ନେଉଥିଲେ, ସେମାନଙ୍କର ଏଥିପ୍ରତି ଦୃଷ୍ଟି ନାହିଁ। ଗୋଟେ ସମ୍ପ୍ରଦାୟକୁ ସେମାନେ ଅବହେଳା କରିଛନ୍ତି, ଇଏ ଦୁଃଖର ବିଷୟ। କିନ୍ତୁ 2004ରୁ ଏ 6 ମାସ ହେଇଛି, ମୁଁ ଆଜି ଆଉ ଥରେ ଆସିଲି। ଯାଉ ଆମର ସ୍ୱାତୀଘାଟର ସଂଗଠକ ଭାଇମାନେ ତାକୁ ସ୍ୱାଗତ କଲେ, ମୁଁ ଖୁସି ହେଲି। ଏବଂ କ'ଣ କ'ଣ କାର୍ଯ୍ୟ ହେବା କଥା ମୁଁ ସେ କଥା ଦେଖି ବି ଆସିଲି, ପରିଦର୍ଶନ କରି ଆସିଲି। ସବୁଗୁଡ଼ା ପ୍ରାୟ ଗୋଟିଏ ବର୍ଷ ଭିତରେ କିଛି ନା କିଛି ପରିବର୍ତ୍ତନ ନିଶ୍ଚିତ ହେବ। ସେତେବେଳେ ବି ପେଣ୍ଡେଲରେ ଭାଷଣ ଦେଉଥିଲା ବେଳେ କହିଲି, ମାରାଙ୍ଗବୁରୁ ଆମର ଇଏ ଓଡ଼ିଶାର ଗୋଟେ ପର୍ଯ୍ୟଟନୀ ସ୍ଥଳ, ଟୁରିଜିମ୍ ଡେଭଲପମେଣ୍ଟ, ଟୁରିଜିମ୍ ଡିପାର୍ଟରେ ଅଛି, ଇଣ୍ଡିଆ ଭିତରେ ବି ଅଛି। ଇଏ ତାକୁ ସଂଲଗ୍ନ କରିଦେଲେ ୟାର ବି ମହତ୍ତ୍ୱ ବଢ଼ିବ, ଏଠି ବି ଲୋକ ଦେଖିବା ପାଇଁ ଆସିବେ, ତାର କେମିତି ବିକାଶ ଉନ୍ନତିକରଣ ହେବ, ଏସବୁ ଚିନ୍ତନ ଅଛି। ତେଣୁ କିଛି ଅସୁବିଧା ନାହିଁ। ଆମେ ଏଠିକାର ଗୋଟେ ଯେଉଁ ଲୋକମାନେ ଆସୁଛନ୍ତି, ଏଠି ପେଣ୍ଡାଲ ହେଲା, ଏଠି ପରିବର୍ତ୍ତନ ହେବ, ସେପଟେ ହେବ, ଏଠି ଲୋକମାନେ ଆସିବେ ଆରାମ, ସେମିତି ବହୁତ କଥା ଦେଖିଛୁ। ଆପଣମାନେ ତାର ବିକାଶ ହେଲେ, ତାର ଉନ୍ନତିକରଣ ହେଲେ ଆପଣ ତାକୁ ଜାଣିପାରିବେ। କାରଣ ନେତାମାନେ ବହୁତ କଥା କୁହନ୍ତି, ଆମେ ସେ ଭିତରେ ନୁହଁ। ତେଣୁ ଆମେ କରିବା ପାଇଁ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ବୈତରଣୀ ହେଉଛି ଆମର ପୂର୍ବପୁରୁଷମାନଙ୍କର ଏକ ପବିତ୍ର ନଈ। ବୈତରଣୀ ନଦୀ ଏଇଟାକୁ ମାନେ ସାକ୍ଷୀ ସଂଗଠନ ମାନେ ଇଏ କରିବା ପାଇଁ, ଉଦ୍ଘାଟନ କରିବା ପାଇଁ ଆମ ନୀଳଗିରିର ଜଣେ ଶିକ୍ଷକ ଥିଲେ, ତାଙ୍କ ନାଁ ହେଉଛି ଶ୍ୟାମସୁନ୍ଦର ଟୁଡୁ। ତେଣୁ ତାଙ୍କର ଇଏରେ ଆମେ ଏଇ ଘାଟକୁ ପ୍ରତିବର୍ଷ ଆମର ଆସନ୍ତି। ଆମେ ବି ଯେହେତୁ ଇଏ ଜଣେ ଆମ ଏଇ ଘାଟର ମେମ୍ବର, ଏ ଆସୋସିଏସନର ମେମ୍ବର, ସେଇଥିପାଇଁ ତାଙ୍କୁ ଆମେ ସାଙ୍ଗର ଆଣିଛୁ, ତାଙ୍କର ଅସ୍ଥି ଆଣିଛୁ, ସିଏ ଏଠି ବିସର୍ଜନ କରିବା।